ཡ་ཇུ་ལེ། ཏེ་ནེ་ཚོགས་པ་འདི་ན་ཡོད་པའི་ཏེ་ནེ་དད་པ་ཅན་ནི་ཆོས་གྲོགས་ཕོ་མོ་ཚང་མ་ལ་ཇུ་ལེ་ཞུས་ཏེ་ནང་ཏེ་ནེ་ང་དང་རྒྱལ་པོ་དྲི་མེད་ཀུན་ལྡན་ནི་རྣམ་ཐར་བོ་ཡང་ཞུ་ན་ལེ། ཏེ་ནེ་མདང་ང་དང་ཅི་ཞུ་ཟེར་ན་ད་རྒྱལ་པོ་དྲི་མེད་ཀུན་ལྡན་ལོག་སྟེ་ཕེབས་ཟིན་ཅིག་དང་ཏེ་ནེ་ཡབ་ཨ་མ་ལེ་བསུ་བ་ཕེབས། ཏེ་ནེ་ཨ་བ་ལེ་ཡབ་རྒྱལ་པོ་བསུ་བ་ཕེབས་ཧ་ལ་ལེ། ཏེ་ནེ་ང་དང་ཡབ་རྒྱལ་པོ་དང་ཡབ་ཡུམ་ཚང་མ་ད་རྒྱལ་པོའི་ཕོ་བྲང་ང་སླེབས་ཏེ་ཏེ་ནེ་ཚང་མ་ད་འཛོམས་ཏེ་ཏེ་ནེ་མ་ད་ཚང་མ་ལ་ཏེ་ནེ་སྡུག་བསྔལ་ཚང་མ་སེལ་ཏེ་མ་སྐྱིད་པོ་མཉམ་པོ་བཞུགས་ཏེ་ཡོད་པིན། ཏེ་ནེ་ཕྲུ་གུ་ཚང་ཀ་ཏེ་ནེ་སྦྱིན་པ་སལ་ལ་མཛད་ཁན་ནི་བྲམ་ཟེ་ཚང་ཀ་ལ་ཏེ་ནེ་ང་དང་ཡང་རྒྱལ་པོའི་ཕྱོགས་ནེ་གསེར་དང་དངུལ་དང་གླང་པོ་ཆེ་ཙོགས་སལ་ཏེ་ཏེ་ནེ་བྲམ་ཟེ་ཚང་ཀ་ལོག་སྟེ་སྐྱོད། ཏེ་ནེ་རྒྱལ་པོ་དྲི་མེད་ཀུན་ལྡན་གྱིས་ཡབ་ལ་གསོལ་པ། ཏེ་ཀ་ནེ་རྒྱལ་པོའི་ཨ་བ་ལེ་ཨི་ཟུག་མོལ་ལ་མཛད་ཀྱག། མི་དབང་ཡབ་གཅིག་རྒྱལ་པོ་བདག་ལ་དགོངས། ས་སྐྱོང་བསོད་ནམས་དཔལ་གྱི་རྒྱལ་པོ་ཡིས། བཀའ་ལུང་ཇི་ལྟར་གསུངས་པ་ཆད་པ་ཁུར། ཐག་རིང་ལམ་དུ་ཉོན་མོངས་ཚད་པ་གདུང་། འཇིགས་པའི་རི་ལ་གཅན་གཟན་མ་རུངས་དང་། འདྲེ་སྲིན་གདུག་པ་ཅན་དང་གནོད་སྦྱིན་སོགས། མང་པོའི་དབུས་སུ་འཇིགས་པའི་སྤྱོད་ལམ་བསྐྱངས། ཤིང་ལོ་ཡི་གོས་གྱོན་རྩྭ་ལ་གདན་བཅས་ན། ཟས་སུ་ཤིང་ཏོག་ཟོས་ན་སྐོམ་དུ་ཆུ། གྲང་མོ་བཏུང་ཞིང་སྐྱོ་གྲོགས་བྱ་ལ་རྩོལ། འཇིག་རྟེན་ནོར་གྱི་མཆོག་ལ་དཀའ་ལས་ནི། བདག་གིས་མྱོང་བའི་སྡུག་བསྔལ་འདི་ལྟ་བུ། འགྲོ་བ་སེམས་ཅན་ཀུན་ལ་མི་འབྱུང་ངོ་། ཡབ་ཀྱིས་ནོར་བུ་དཔུང་འཇོམས་ནས་བཟུང་སྟེ། མིག་གི་དབང་པོ་སྦྱིན་པའི་བར་གྱིས་ནི། སྦྱིན་པའི་ཕ་རོལ་ཕྱིན་པ་རྫོགས་པར་ཤོག་གསུངས་ཏེ་ཏེ་ནེ་རྒྱལ་པོའི་སྲས་ཡབ་བ་ཨི་ཟུག་མོལ་ལ་མཛད་ཀྱག། ཀ་བོ་ཨ་བ་ལེ་སི་ང་ནེ་ཏེ་ནེ་ང་དང་ཁ་ཆད་ནང་བཞིན་ཏེ་ནེ་ང་དུད་འགྲོའི་ཧ་ཅང་ང་སོང་སྟེ་ཏེ་ནེ་ནགས་མང་པོ་མཐོང་། གཅན་གཟན་ནི་ནགས་མང་པོ་བསྟན། ཏེ་ནེ་ང་དང་དོན་ཐང་ང་ཏེ་ནེ་ང་དང་ཅང་ཟ་རྒྱུ་མེད་པའི་ཏེ་ནེ་ང་དང་ཁ་ཟས་ཁམ་པོ་རིགས་ཏེ་ཟུག་ཞིག་ཟོས་པིན། ཏེ་ནེ་གོན་རྒྱུ་མེད་པའི་རྩྭ་གོན་ཏེ་འདུག་པིན། འཐུང་རྒྱུ་མེད་དེ་ཆུ་གྲང་མོ་འཐུང་སྟེ་འདུག་པིན། ཧ་ལ་ལེ་གྲང་མོ་ཏེ་ནེ་བསམ་གྱིས་མི་ཁྱབ་པའི་ནགས་བར་དོ་མང་པོ་ཞིག་ཁུར་པིན། ཏེ་ནེ་ཏེ་ནགས་བར་དོ་ཏེ་ནེ་མང་པོ་ཁུར་ཁན་ནི་ཏེ་ནེ་ཅི་ལོ་ད་དགེ་བའི་རྩ་བ་ཙོགས་པོ་ཏེ་ནེ་འགྲོ་བ་སེམས་ཅན་ཀུན་ལ་ཏེ་ནེ་ཏེ་ཙོགས་ནགས་བར་དོ་བོ་ཏེ་ནེ་དགེ་བ་འགྲོ་བ་སེམས་ཅན་སུ་ཞིག་ཅིག་མ་མཐོང་ཞིག་ཟེར་ཏེ་ཧ་ལ། འོ་ད་ཨ་བ་ལེ་སི་ཏེ་ནེ་ནོར་བུ་དགོས་འཇོ་དཔུང་འཇོམས་ནེ་བཟུང་སྟེ་སུ་ངའི་མིག་གི་དབང་པོ་སྦྱིན་པ་བཏང་བཏང་ཚུགས་པ་ཏེ་ནེ་ངའི་སྦྱིན་པའི་ཕ་རོལ་ཏེ་ནེ་རྫོགས་པར་ཤོག་ཅིག་ཞུས་ཏེ། ལས་དང་དགེ་བ་འདི་དག་བསྡོམས་པའི་མཐུས། འགྲོ་བ་སེམས་ཅན་མ་ལུས་བདེ་གྱུར་ཅིག། ད་འི་ལས་དང་ཏེ་དགེ་བའི་ལས་འི་ཚང་མ་སྡོམ་ཁན་ནི་ཏེ་ནེ་མཐུ་དང་ནུས་པ་ལ་བརྟེན་ཏེ་ཏེ་ནེ་འགྲོ་བ་སེམས་ཅན་ཚང་མ་གཅིག་ཀྱང་མ་ལུས་པ་ཏེ་ནེ་བདེ་བར་གྱུར་ཅིག། བདེ་བ་དང་ལྡན་པར་གྱུར་ཅིག། ཁྱད་པར་ས་སྐྱོང་ཡབ་རྗེ་རྒྱལ་པོ་ན། སྐྱེ་བོ་འབངས་འཁོར་མ་ལུས་ཐམས་ཅད་ཀྱང་། ལས་དང་སྒྲིབ་པ་བག་ཆགས་ཀུན་ཞི་ན། ཕྱི་མ་ཐམས་ཅད་མཇལ་བའི་སྨོན་ལམ་འདེབས། འོ་ད་ཁྱད་པར་དུ་ཏེ་ནེ་ང་དང་ས་སྐྱོང་རྒྱལ་པོ་ཉེ་རང་དང་ཏེ་ནེ་ང་དང་སྐྱེ་བོའི་འབངས་འཁོར་དང་བཅས་པ་ཚང་མ་གཅིག་ཀྱང་མ་ལུས་པ་ཏེ་ནེ་ལས་དང་སྒྲིབ་པ་ཚང་མ་ཏེ་ནེ་བག་ཆགས་དང་བཅས་ཏེ་ཏེ་ནེ་ཞི་སྟེ་མེད་ཁན་སོང་སྟེ་ཏེ་ནེ་ཕྱི་མ་ང་དང་ཚང་མ་ཏེ་ནེ་འོ་ད་ང་དང་བདེ་བ་ཅན་ན་ཧ་ལ་སངས་རྒྱས་ཀྱི་ཞིང་དུ་ཏེ་ནེ་མཇལ་ཅེས་སི་སྨོན་ལམ་ཨིན། འོ་ད་ཕྱི་མ་བདག་གིས་སྦྱིན་པ་འདི་དག་གིས། ཕྱི་མ་ངས་སྦྱིན་པའི་འི་བོའི་ཏེ་ནེ་མཐུ་དང་ནུས་པ་ལ་བརྟེན་ཏེ་འབྲས་བུ་སངས་རྒྱས་ཐོབ་པའི་སར་བསྔོ། འབྲས་བུ་ཏེ་ནེ་ང་དང་ཚང་མ་ལ་ཏེ་ནེ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་ཏེ་ནེ་ངས་བསྔོ་བ་ཕུལ་ཏེ་ཨིན་ཟེར་ཏེ་ཏེ་ཟུག་གི་རྒྱལ་པོ་སི་ཏེ་ནེ་བསྔོ་བ་ཕུལ་ལ་མཛད་ཀྱག། ཞེས་ཞུས་པ། ཡབ་རྒྱལ་པོ་སྲས་ལ་བཀའ་སྩལ་པ། ཏེ་ནེ་ཡབ་རྒྱལ་པོའི་སྲས་ལ་ཨི་ཟུག་མོལ་ལ་མཛད་ཀྱག། ཁྱེད་ཀྱིས་ཇི་ལྟར་སྨྲས་པ་དེ་ལྟར་བདེན། ཉེ་རང་ག་ཟུག་མོལ་ཁན་བོ་ཏེ་ན་བདེན་པ་ཨིན་ནོག། མ་རྟོགས་ཉེས་པའི་སྐྱོན་གྱིས་ཁྱོད་ཉིད་ལ། ཆད་པའི་ལས་ལ་སྦྱར་ན་ཕྱི་རོལ་འཇུག། ཉོན་མོངས་བཅས་པ་དུ་མ་མྱོང་བ་དང་། བདག་ཉིད་རྒྱལ་བློན་འཁོར་བཅས་འགྲོས་ལ་བཀལ། ཐག་རིང་ལམ་དུ་གཞོན་ནུ་སླེབས་ཙ་ན། བུ་ཚ་མིག་དང་བཅས་པ་གཞན་ལ་བྱིན། རྟ་དང་ཤིང་རྟ་ནོར་དང་འབྲུ་ལ་སོགས། མ་ལུས་སྦྱིན་པ་བདག་གི་རྣ་བ་ཐོས། དེ་ལྟར་གྱུར་ན་ནོར་བུ་དཔུང་འཇོམས་ཀྱང་། དགྲ་ལ་སྦྱིན་པ་བྱིན་པ་འགྱོད་མ་གྱུར། ད་ནི་ཁྱེད་ཀྱི་མཛད་པ་བདག་གིས་ཐོས། ཤིན་ཏུ་ཡིད་ཆེས་དགའ་སྤྲོ་དཔག་མེད་ཀྱིས། སྔར་ཆད་ཁྱེད་ལ་བསྡོ་བའི་ཉེས་པ་ཀུན། མ་ལུས་བཟོད་པར་མཛོད་ལ་ཐུགས་ཀྱིས་དགོངས། འོ་ད་རྒྱལ་པོ་མཁྱེན་བདེན་བདེན་ད་ང་ནེ་སུ་ཨིན་པིན། ཨིན་ན་ཡང་རྒྱལ་པོ་ཉེ་རང་ང་ཐུགས་རྗེ་བཀའ་དྲིན་ལ་བརྟེན་ཏེ་ཏེ་ནེ་ཉེ་རང་ངི་མ་ནེ་ད་ནོར་དང་ལོངས་སྤྱོད་དང་ཏེ་ནེ་ཅི་ཚང་མ་ཏེ་ནེ་ང་དང་ལམ་ཁ་ལ་ཕེབས་ཟ་ནེ་ཏེ་ནེ་སྦྱིན་པ་སལ་ལ་མཛད་དེ་མ་ཚད་པའི་ཉེ་རང་མིག་ཀྱང་ཏེ་ནེ་སྲས་དང་ཏེ་ནེ་ང་དང་བཙུན་མོ་ཚང་མ་སྦྱིན་པ་སལ་ལ་མཛད་ཅེས་ཚང་མ་ཚོར་ཏེ་ཏེ་ནེ་ངའི་ནོར་བུ་དགོས་འདོད་དཔུང་འཇོམས་དང་བཅས་པའང་ཅང་ཕངས་པ་ཞིག་མ་ཚོར། ཧ་ལ་ལེ། དེ་ཕི་ཡ་དེ་ནི་ད་འི་ཚང་མ་སྐྱེ་བ་སྔོན་མའི་དེ་ནི་ད་ལས་དང་དེ་ནི་འབྲས་བུ་ཡིན་ནོག་གསུངས་པ་སང་ན་ད་ད་ནི་ཁྱེད་ཀྱི་མཛད་པ་འདི་ཐོས། འདི་དག་གིས་ད་ཉེ་རང་ཨི་ཟུག་མཛད་པ་དེ་ནི་མཛད་པ་འཕྲིན་ལས་དེ་ནི་བསམ་གྱིས་མི་ཁྱབ་པའི་དེ་ནི་དྲག་པོ་མཛད་མཁན་པའི་བཀའ་དྲིན་ལ་ཤིན་ཏུ་ཡིད་ཆེས་དགའ་སྤྲོ་དཔག་མེད་སྐྱེས། མ་ནི་ང་མ་ནི་ཡིད་ཆེས་ཏེ་དེ་ནི་དགའ་བ་དང་སྤྲོ་བ་བསམ་གྱིས་མི་ཁྱབ་པ་སྐྱེས། སྔར་བྱས་ཁྱེད་ལ་བདོ་བའི་ཉེས་པ་ཀུན། སྔར་ངས་བྱས་པ་ནི་དེ་ནི་སྡིག་པ་ཚང་མ་མ་ལུས་བཟོད་པར་རྫོགས་ལེ་ཐུགས་ཀྱིས་དགོངས། དེ་ནི་མ་ལུས་དེ་ནི་ཉེ་རང་བཟོད་པ་སལ་ལ་མཛད་ཟེར་ཏེ་ང་དེ་ནི་མ་ཕི་སལ་ལ་མཛད། ཕྱིན་ཆད་སྒྲིབ་པ་མ་ལུས་བཤགས་པའི་ཕྱིར། ཕྱིན་ཆད་ལ་དེ་ནི་ངའི་སྡིག་པ་སྒྲིབ་པ་ཚང་མ་ཉེ་རང་ནག་ཐང་ཀ་ནས་སྡིག་སྒྲིབ་ཚང་མ་མ་ལུས་ས་དེ་ནི་བཤགས་ཅེས་སི་ཕི་ཡ། བདག་གི་བང་མཛོད་གཏེར་གྱི་མཚོ་ཆེན་རྣམས། ངའི་དེ་ནི་བང་མཛོད་དེ་གཏེར་དང་དེ་ནི་ཡོད་མཁན་ཅི་ཚང་མ་ནོར་ལོངས་སྤྱོད་ཚང་མ་ཁྱེད་ལ་འབོགས་པ་ཅི་དགའ་སྦྱིན་པར་བགྱི། ཉེ་རང་མ་ནི་ངའི་པུ་ར་དེ་ནི་ཉེ་རང་ཕུལ་ལ་ཟེར་ཏེ་ཡབ་ཀྱི་ཉེ་རང་ས་ལ་ཉེ་རང་ཕུལ་ལ་ཉེ་རང་དེ་ནི་སྦྱིན་པ་སལ་ལ་མཛད། ཡབ་ཀྱི་སྲས་དང་མན་དེ་བཟང་མོ་གཉིས། ཕྱག་གི་ཁྲི་དེ་ནི་ཨ་བ་ལེ་སི་དེ་ནི་སྲས་དང་མན་དེ་བཟང་མོ་གཉིས་ཀ་ཕྱག་འཐམས་ཏེ་ཁྲིད་ལ་མཛད་དེ། སྲས་ལྕམ་སྲིང་གསུམ་ཤིང་རྟ་ལ་བསྐྱོན་ནས་ཕོ་བྲང་གི་སྒོ་དྲུང་དུ་ཡུམ་དགེ་ལྡན་བཟང་མོ་ཐོག་དྲངས་བཙུན་མོ་ཡི་ཚོགས་རྣམས་ཀྱིས་སྤོས་ཆུ་སྦྱིན་པ་རང་གིས་ནི་བསོད་ནམས་སྟོབས་ཀྱིས་ཚུར་ལ་བྱོན། བྱུང་། ད་ནི་ལེགས་གཏམ་ཁྲ་ཡིག་དང་། དཔུང་འཇོམས་ནོར་བུ་ཐོག་དྲངས་གཙུག་རྒྱན་དང་། གསེར་དངུལ་རྟ་དང་བང་མཛོད་མ་ཧེ་ཚོགས། སྲས་དང་རྒྱལ་ཕྲན་བློན་པོ་བཅས་པ་དང་། སྐྱེ་བོ་ཡི་འབངས་དང་དཔུང་ཚོགས་མ་ལུས་རྣམས། གཞོན་ནུ་བརྩེ་བ་ཆེན་པོ་དང་དུ་ལོངས། ཞེས་གསུངས་ནས་རིན་པོ་ཆེའི་རྒྱན་ཀུན། འོ་ད་བློན་འབངས་རྒྱལ་ཕྲན་དང་བཅས་ཕྱག་ཏུ་འབུལ། ཙན་དན་གོར་ཤི་ཤ་ཡི་ཁྲི་ལ། རྒྱལ་བུ་གདན་དྲངས། འོ་ད་རྒྱལ་རིགས་འཁོར་ལོ་ཆེ་ནས་བཟུང་སྟེ་རྒྱལ་བུ་དྲི་མེད་ཀུན་ལྡན་གྱི་ཕྱག་ཏུ་ཕུལ། དེ་ནས་འོ་ད་ཅི་ཅོ་ཤག་ཟེར་ན་ད་རྒྱལ་བུ་དེ་ནི་ང་དང་ཁྲི་སི་ཀ་བོར་ར་མཛད་དེ་འབངས་དེ་ནི་བློན་པོ་དེ་ནི་འཁོར་དང་བཅས་པ་དང་དེ་ནི་ནོར་དང་ལོངས་སྤྱོད་དང་ད་རྒྱལ་བུ་རྒྱལ་པོའི་ལག་ཡོད་མཁན་ནི་ཅི་ཚང་མ་དེ་ནི་རྒྱལ་བུ་དྲི་མེད་ཀུན་ལྡན་ལ་ད་མཛད་ཀྱག་ཟེར་ནོག། དེ་ནི་རྒྱལ་བུ་དྲི་མེད་ཀུན་ལྡན་ལ་རྒྱལ་པོ་ཡི་དེ་ནི་ད་ཅི་ཤོག་ད། འོ་ད་ཅི་ད་རྒྱལ་པོ་སེ་ད་འབངས་འཁོར་གཡོག་དང་རྒྱལ་པོ་སེ་དབང་ཚང་མ་དེ་ནི་རྒྱལ་པོ་དེ་ཀ་ནི་སལ་ལ་མཛད་ཀྱག་ཟེར་ནོག། ཧ་ལ་དེ་ན་ཡང་ཡབ་རྒྱལ་པོ་གསུངས་པ་དེ་ནི་ཡབ་རྒྱལ་པོ་ཨི་ཟུག་མོལ་ལ་མཛད་ཀྱག། ཡིད་བདེ་དྲི་མེད་གཞོན་ནུ་བུ་ཁྱེད་ནི། བདག་གི་ནོར་ལ་ཇི་ལྟར་དགྱེས་པར་མཆོད། རྒྱལ་ཕྲན་དབང་དང་བཅས་པ་ཐམས་ཅད་སྐྱོང་། རྒྱལ་ཁྲིམས་གསེར་གྱི་གཉའ་ཤིང་ལྟ་བུར་སྲུང་། ཆོས་ཁྲིམས་ཐར་པའི་རྒྱལ་མཚན་མ་ལུས་ཚུགས། དཔང་ཡོད་སྡིག་ལ་སྐྱོབས་ཤིང་ཆོག་པར་མཛོད། མཆོད་གནས་དགེ་འདུན་བཅས་པ་གཙུག་གི་ཁུར། དམ་ཆོས་རིན་ཆེན་གཙུག་ལག་ཁང་ལ་སོགས། ཕྱག་མཆོད་རྟེན་གྱི་དགེ་གནས་དུ་མ་བཙུགས། དད་ལྡན་གཞན་ལ་མི་ལྟས་ལེགས་པར་མཛོད། བྱམས་དང་ཞི་བ་ཕྱི་ཡི་དགྲ་རྣམས་ཐུལ། ཁོང་ཡང་འཛུམ་གྱིས་ནང་གི་གཉེན་རྣམས་སྐྱོང་། ཕ་ཡི་དམ་ཚིག་ཕྲེང་བ་འདི། ལྷ་ཡི་བརྒྱ་བྱིན་མི་ལ་འཕོས་འདྲ་བའི། དྲི་མེད་ཀུན་ལྡན་ཁྱེད་ལ་འཇོམས། ལེགས་སྦྱར་མཛད་པའི་གཏམ་གྱི་ཕྲེང་བ་འདི། གཞོན་ནུ་ཁྱེད་ཀྱི་སྙིང་གི་དཀྱིལ་དུ་ཆོངས། ཞེས་གསུངས་ན་ད་རྒྱལ་པོ་ཡི་ད་སྨོན་ལམ་རྫོགས་ལ། དེ་ནས་ངའི་རྒྱལ་སྲིད་པོ་ད་ཉེ་རང་བཏང་ཟིན། དེ་ནས་རྒྱལ་སྲིད་པོ་ཆོས་བཞིན་དུ་སྐྱོང་བ་མཛད། དེ་ནས་མ་ནེ་ཅི་ཚང་མ་དེ་ནས་མཐར་ཕྱིན་པ་ཧ་ལ་ལེ་འོ་ད་མ་ནེ་ཅི་ག་བཅོས་ཏེ་དེ་ནས་རྒྱལ་ཨ་བ་ལེ་སི་དེ་ནས་རྒྱལ་སྲིད་པོ་དེ་ནས་རྒྱལ་པོ་སལ་ལ་མཛད་ཀྱག་ཞུས་ཟེར་ནོག་ཧ་ལ་ལེ། འོ་དེ་ནས་འོ་ད་དེ་ནས་ད་དེ་ག་ནས་སུ་དྲི་མེད་ཀུན་ལྡན་ཁྱེད་ལ་འཇོམས། ལེགས་པར་མཛད་པའི་གཏམ་ཕྲེང་འདི། གཞོན་ནུ་ཁྱེད་ཀྱི་སྙིང་གི་དཀྱིལ་དུ་ཆོངས། ཞེས་གསུངས་ན་གསེར་གྱི་ཊམ་ཀ་ཨིནྡྲ་ནཱི་ལའི་ཞབས་ཀྱི་རྟགས་ཅན། དཔལ་བེའུའི་ཤེལ་གྱི་ཊམ་ཀ་དང་། པུག་པ་དཀར་པོ་མན་དེ་དཀར་ཊམ་ཀ་རྣམས་རྒྱལ་བུ་ཡི་ཕྱག་ཏུ་ཕུལ་ནས། རྒྱལ་བུ་དྲི་མེད་ཀུན་ལྡན་ཡབ་ཀྱི་རྒྱལ་ཚབ་ཏུ་དབང་བསྐུར་ན་དཔག་ཚད་45འི་བར་དུ་དགའ་སྟོན་ཡང་རྒྱས་པར་བྱས་སོ། དེ་ནས་འོ་ད་རྒྱལ་བུ་རྒྱལ་པོའི་ད་ན་དབང་ཚང་མ་དེ་ནས་ཕྱག་ཏུ་ཕུལ་ལ་མཛད་དེ་དེ་ནས་དགའ་སྟོན་མ་ཆེན་པོ་མཛད་ཀྱག་ཞུ་ནོག། དེ་ནས་རྒྱལ་བུ་དྲི་མེད་ཀུན་ལྡན་གྱིས་རྒྱལ་སྲིད་བསྐྱངས་ཏེ་དེ་ཀ་ནས་རྒྱལ་བུ་དྲི་མེད་ཀུན་ལྡན་ནས་རྒྱལ་སྲིད་བསྐྱངས་ང་མཛད་དེ། རྒྱལ་བུ་ཡི་བསོད་ནམས་དང་མཐུ་སྟོབས་ཀྱིས། རྒྱལ་བུ་ཡི་བསོད་ནམས་དང་མཐུ་དང་སྟོབས་ཀྱིས་སྔར་ལས་ཀྱང་རྒྱལ་ཁྲིམས་བཙུགས་པ་དང་རྒྱས་པར་འགྱུར་རོ། སྔར་ནས་སང་དེ་ནས་མ་ནེ་རྒྱས་པ་དང་མ་ནེ་བདེ་བ་དང་སྐྱིད་པོ་དང་དེ་ནས་ནོར་ལོངས་སྤྱོད་ཅི་ཚང་མ་ཕུན་སུམ་ཚོགས་པར་གྱུར་ཀྱག། དེ་ནས་ལྷ་ཡི་དབང་པོ་བརྒྱ་བྱིན་གྱིས་རྒྱལ་བུ་ལ་འདི་སྐད་གསུངས། དེ་ནས་ལྷ་ཡི་དབང་པོ་བརྒྱ་བྱིན་ཕེབས་ས་མཛད་དེ་དེ་ནས་རྒྱལ་བུ་ལ་དེ་ནས་ཨི་ཟུག་མོལ་ལ་མཛད་ཀྱག། འོ། ཕ་རོལ་གཞན་ལ་བྱིན་ནས་དགེ་བའི་བསྔོ། མཐའ་མེད་ཡབ་ཀྱི་བདུད་རི་ཆེ་ལ་བཅུག། དྲག་པོའི་སྡུག་བསྔལ་དུ་མ་མ་ལུས་པ། ཐེག་པ་ཁུར་ན་སེམས་ཅན་མ་ལུས་ཀྱི། དོན་གྱི་ཆེད་དུ་བུ་དང་བུ་མོ་བྱིན། 22པ་བཞེས་པའི་དུས་ཀྱི་ཚེ། རང་གི་མིག་གི་དབང་པོ་སྦྱིན་པར་བྱིན། གཞན་ལ་སལ་བའི་མིག་གི་མཆོག་ཐོབ་སྟེ། འོ་ད་རང་ཡུལ་སླེབས་ནས་རྒྱལ་སྲིད་འཁོར་ལོ་བཟུང་། འོ་ད་ཉེ་རང་དེ་ནི་ཕ་རོལ་ཏུ་ཕྱིན་པ་སྦྱིན་པ་བསམ་གྱིས་མི་ཁྱབ་པ་སལ་ལ་མཛད་མཁན་ཧ་ལ་ལེ། འོ་ད་ཕ་རོལ་ཏུ་ཕྱིན་པའི་སྦྱིན་པ་སལ་ལ་མཛད་མཁན་མཐའ་མེད་པའི་དེ་ནི་ཡབ་ཀྱི་དེ་ནི་ཉེ་རང་བདུད་ཀྱི་རིས་ལ་ལམ་བཅུག་པ། དྲག་པོའི་སྡུག་བསྔལ་མ་ནེ་མ་དྲག་པོ་མང་པོ་བསྣམས་ས་མཛད། དེ་ནི་སོང་པ་སང་ན་ཉེ་རང་སེམས་ཅན་ཚང་མའི་དོན་གྱི་ཕི་ཡ་དེ་ནི་མ་ནེ་བུ་ཚ་དང་བུ་མོ་མ་ཚད་པའི་དེ་ནི་སྤྱན་ཡང་དེ་ནི་ཉེ་རང་ད་སྦྱིན་པ་སལ་ལ་མཛད། སོང་པ་སང་ན་ད་ཉེ་རང་དེ་ནི་རང་ཡུལ་ལ་སླེབས་པ་མཛད་དེ་དེ་ནི་ང་དང་རྒྱལ་སྲིད་སྐྱོང་ཅེས་སི་ཕི་ཡ་སྙིང་ཐག་པ་ན་ཐུགས་རྗེ་ཆེ། འོ་ད་ཡུལ་ལའང་རྒྱལ་སྲིད་སྙིང་པོ་མེད་དགོངས་པར་དེ་ཕི་ཡ་ད་རྒྱལ་སྲིད་སྐྱོང་ང་རང་ཉམ་པོ་ད་འི་རྒྱལ་སྲིད་ཁོ་རང་ཡང་དེ་ནི་སྙིང་པོ་མེད་དེ་ཨིན་ནོག། སོང་པ་སང་ན་འགྲོ་བ་ཀུན་ལ་མ་ལུས་བསྐྱར་ན་བྱིན། འགྲོ་བ་སེམས་ཅན་ལ་དེ་ནི་སྦྱིན་པ་སལ་ལ་མཛད། བླ་མེད་བྱང་ཆུབ་སྒྲུབ་པའི་སྨོན་ལམ་བཏབ། བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་སྨོན་ལམ་བཏབ་པ་མཛད། མཐར་ཚོགས་དྲག་པོའི་དབང་ཕྱུག་ཁྱེད་ལྟ་བུ། ས་སྟེང་འདི་ན་མགྲོན་མེད་གཅིག་པོ་སྟེ། ཉེ་རང་ལྟ་བུ་དེ་ནི་ཐར་བ་མཆོག་ཏུ་གྱུར་པ་ནི་དེ་ནི་ས་སྟེང་འདི་ཁ་མ་ནེ་དཀོན་པོ་ཨིན་ནོག། ཁྱོད་ལས་ལྷག་པ་འཁོར་ལོས་སྒྱུར་བ་དཀོན། ཉེ་རང་སང་དེ་ནི་ལྷག་པ་ཞིག་ཉེ་རང་སང་དྲག་ག་ཞིག་ཉེ་རང་སང་འཇིགས་པོ་ཞིག་འཁོར་ལོས་སྒྱུར་བའི་རྒྱལ་པོ་ཞིག་ཡོང་སྲིད་ཅེས་པོ་མ་ནེ་དཀགས་པོ་ཨིན་ནོག། དྲི་མེད་འདི་ན་འདས་ཏེ་ཤར་ཕྱོགས་སུ། ཉེ་རང་ད་འི་ཁ་ནེ་དེ་ནི་ང་དང་ཚེ་འཕོ་རང་ཉམ་པོ། དེ་ནས་ཤར་གྱི་ཕྱོགས་ལ་པོ་ཏའི་རི་ལ་བཟང་པོ་བརྒྱད་པ་ཞེས་ཡོངས་སུ་གྲགས་པའི་སངས་རྒྱས་སྲས་སུ་སྐྱེས། འོ་ད་པོ་ཏའི་རི་ཟེར་སའི་ཁ་བཟང་པོ་རྒྱལ་པོ་ཡི་ཟེར་སའི་བཞུགས་སའི་ཡུལ་ལ་དེ་ནས་ང་དང་སངས་རྒྱས་སི་སྲས་སུ་སྐྱེ་ཅེས་ཨིན་ནོག་ཟེར་ཏེ། དེ་ཡང་མ་དག་འགྲོ་བ་འདྲེན་པར་འགྱུར། དེ་རུ་ཡང་དེ་ནས་ཉེ་རང་འགྲོ་བ་སེམས་ཅན་ཚང་མ་འདྲེན་བཅུག་པ་མཛད་ཅེས་སི་ཕྱག་ལས་མཛད་ཅེས་ཨིན་ནོག། ཆོས་ཀྱི་འཁོར་ལོ་བསྐོར་ནས་མངོན་སངས་རྒྱས། དེ་ནས་དེ་ཀ་ཆོས་ཀྱི་འཁོར་ལོ་བསྐོར་ལ་མཛད་དེ་དེ་ནས་ཉེ་རང་སངས་རྒྱས་ཀྱི་སངས་རྒྱས་ས་མཛད་དེ་ཨིན་ནོག། ཡབ་རྗེ་ས་སྐྱོང་གྲགས་པ་ཡང་། ཨ་བ་ལེ་ས་སྐྱོང་གྲགས་པ་ཡང་བསྐལ་པ་བྱེ་བ་བརྒྱ་དག་བཞེས་ལ་ནི། བསྐལ་པ་བྱེ་བ་བརྒྱ་ཡི་སྟེང་ན་བསྐལ་པ་འོད་ཅན་བཞེས་པའི་དུས་ཀྱི་ཚེ། བསྐལ་པ་འོད་ཅན་ཟེར་མཁན་ནི་དུས་ཡོང་ཟ་ནེ་སངས་རྒྱས་གངས་ཅན་བྱེ་བ་སྐུ་འཁྲུངས་ན། སངས་རྒྱས་གངས་ཅན་ཟེར་མཁན་ཡོད་མཁན་སངས་རྒྱས་གངས་ཅན་བྱ་བ་ཡོད་མཁན་ནི་དུས་ལ་བསྟན་པའི་ཆོས་སྲིད་དར་ཞིང་རྒྱས་པར་སྐྱོང་། བསྟན་པའི་ཆོས་སྲིད་བསམ་གྱིས་མི་ཁྱབ་པ་སྐྱོང་ང་མཛད་དེ་ཨིན། རྒྱལ་ལྡན་བཟང་མོ་བཞེས་པའི་བཙུན་མོ་འདི་རྒྱལ་ལྡན་བཟང་མོ་ཡུམ་ཨིན་ནོག་པ་ཧ་ལ་ལེ། ཁོང་ལྕམ་པོ་ནོག་པ། ཁོང་ནི་ཚེ་འཕོས་གཡུ་ལོའི་ཞིང་ཁམས་དམ་པ་རུ། ཚེ་འཕོ་རང་ཉམ་པོ་གཡུ་ལོའི་ཞིང་ཁམས་དམ་པ། དམ་པ་ཟེར་ན་ང་དང་འོ་ད་སངས་རྒྱས་སི་ཞིང་ཁམས་ཨིན་ནོག་པ། འོ་ད་ཉོན་མོངས་པ་མེད་ས་ཨིན་ནོག་པ། འོ་ད་དེ་བོ་རུ་སྐྱེ་དགུ་འཛིན་པའི་བདག་པོར་སྐྱེ་བར་འགྱུར། སྐྱེ་བ་དགུ་འཛིན་པའི་དེ་ནི་བདག་པོ་སྐྱེ་མཛད་ཅེས་ཨིན་ནོག། མ་འདས་བཟང་མོ་བཞེས་པའི་བཙུན་མོ་འདི། འོ་ད་རྒྱལ་ལྡན་བཟང་མོ་ཡུམ་ཨིན་ནོག་པ། ད་ས་ནོར་ཏེ་ཞུས་ཏེ་ར་ཧ་ལ་ལེ། འོ་ད་ཡུམ་བོ་ཨིན་ནོག། མ་འདས་བཟང་མོ་བོ་ལྕམ་ཨིན་ནོག། འོ་ད་མ་འདས་བཟང་མོ་བཞེས་པའི་བཙུན་མོ་འདི། མ་འདས་བཟང་མོ་ཞུ་མཁན་ནི་བཙུན་མོ་ཁོང་ནི་ཕྱི་མ་སྐྱེ་བ་འདི་བོར་སེང་གེ་ལའི། ཚེ་ཕྱི་མ་འོ་ད་སེང་གེ་ལའི་ཟེར་སའི་རྒྱལ་པོ་བདེ་བྱེད་བྱ་བ་སྐྱེ་བ་ལེན། རྒྱལ་པོ་བདེ་བྱེད་ཟེར་མཁན་ནི་སྐྱེ་བ་ལེན་ཨིན། རིགས་བཟང་སྲས་བཅས་རྒྱལ་བུ་ཁྱེད་གཉིས་ཀྱིས། དེ་ནི་རིགས་བཟང་པོ་སྲས་རྒྱལ་བུ་ཉེ་ཞ་གཉིས་ཀ་ནི་ཕྱི་མ་རྒྱ་གར་ལྷོ་ཕྱོགས་ན་རྟག་ཏུ། ཕྱི་མ་རྒྱ་གར་ལྷོ་ཕྱོགས་པའི་གནས་རྟག་པ་རུ། ཆེ་བ་རྒྱལ་པོ་དོན་ལྡན་མཆོག་ཏུ་གྱུར། ཆེ་བ་ནི་རྒྱལ་པོ་དོན་དང་ལྡན་པ་མཆོག་ཏུ་གྱུར་པར་གྱུར་ཨིན། ཆུང་བ་སྤྲིན་གྱི་དཔལ་འཛིན་བྱ་བར་སྐྱེ། ཆུང་བ་སྤྲིན་གྱི་དཔལ་ཟེར་མཁན་ལ་སྐྱེ་ཨིན། སྲས་མོ་ལེགས་མཛེས་མིང་ཅན་བུ་མོ་དེ། སྲས་མོ་ལེགས་མཛེས་མིང་པ་སྲས་མོ་ལེགས་མཛེས་པོ་ནི་ཨུ་རྒྱན་ཡུལ་དུ་རཱ་ཛ་དེ་ཞེས་བྱ། ཨུ་རྒྱན་ནི་ཡུལ་དུ་རཱ་ཛ་ཟེར་སའི་རཱ་ཛ་ཟེར་སའི་དེ་ཁ་མིང་ཅན་དེ་ཡི་སྲས་སུ་སྐྱེས་ན་ནི། འོ་ད་རྒྱལ་པོ་ཡི་སྲས་སུ་སྐྱེ་ཨིན། ས་ཏ་ས་ཏ་ཆེན་པོ་བྱ་བ་ཡི། རྒྱལ་སྲིད་འཁོར་ལོ་ཆེན་པོ་འཛིན་པར་འགྱུར། དེ་ནི་ཉེ་རི་རྒྱལ་སྲིད་དེའང་འཁོར་ལོ་ཆེན་མ་ནི་རྒྱལ་སྲིད་ཆེན་མོ་ཞིག་སྐྱོང་བ་མཛད་དེ་ཨིན། བློན་པོ་ཆེན་པོ་ཟླ་བ་བཟང་པོ་ཡང་། བློན་པོ་ཟླ་བ་བཟང་པོ་ཉེ་རང་ན་ནེ་ཞེས་པའི་ཡུལ་ཕྱོགས་དག་པ་རུ། ན་ནེ་ཟེར་སའི་དེ་ནི་ཡུལ་དམ་པ་དག་པ་ཞིག་ཏུ་རྒྱལ་བུ་ངན་ཀ་བཟང་པོའི་སྲས་སུ་སྐྱེ། རྒྱལ་བུ་ངན་ཀ་བཟང་པོ་ཟེར་མཁན་ནི་སྲས་སུ་སྐྱེ་ཨིན། བསོད་ནམས་མཐར་ཕྱིན་དྲི་མེད་ཀུན་ལྡན་གྱི། བསོད་ནམས་མཐར་ཕྱིན་པའི་དྲི་མེད་ཀུན་ལྡན་ཉེ་རང་ངི། དགེ་བའི་སྲོལ་གཏོད་བཟང་པོ་འབྲས་བུ་ཡི། དགེ་བའི་སྲོལ་འབྲས་བུ་བཟང་པོ་བཟང་པོ་ཡི་བཞག་སྟེ་ཡབ་ཡུམ་བློན་དང་སྲས་བཅས་བདེ་ལ་བཀོད། དེ་ནས་ཉེ་རང་དེ་ནས་ཕྱག་ལས་གང་ཤ་ནས་བཞག་སྟེ་ཧ་ལ་ལེ། ཉེ་རང་དེ་ནས་ཅི་ལོ་ད་ཕྱིན་པའི་དེ་ནས་མཐར་ཕྱིན་པའི་བཞག་སྟེ་སྦྱིན་པའི་ཕ་རོལ་ཏུ་ཕྱིན་པའི་དེ་ནས་རྫོགས་ཀ་ནས་བཞག་སྟེ་དེ་ནས་ཅི་སོང་ཀྱག་ཟེར་ན་ཡབ་ ཡབ་དང་ཡུམ་དང་བློན་པོ་དང་འབངས་དང་འཁོར་དང་སྲས་ཚང་མ་དེ་ནི་བདེ་བ་ལ་བཀོད་ད་མཛད་དེ་ཡིན་ནོག་ཟེར་ཏེ་སངས་རྒྱས་ཀྱི་གོ་འཕང་ལ་བཀོད་ད་མཛད་དེ་ཡིན་ནོག། སངས་རྒྱས་མི་ཡུལ་འཁྲུངས་པ་རྒྱལ་བའི་གདུང་། དེ་ལྟར་ངོ་མཚར་ལྡན་པའི་རྒྱལ་བུ་ཁྱོད། ས་ལམ་འདི་ནི་རྟག་ཏུ་རྒྱལ་གྱུར་ཅིག། དེ་ན་དེ་ནི་ཉེ་རང་རྒྱལ་བུ་ངོ་མཚར་དང་ལྡན་མཁན་ནི་རྒྱལ་བུ་ཉེ་རང་དེ་ནི་ས་དང་ལམ་ཚང་མ་དེ་ནི་ང་དང་ས་བཅུ་ལམ་ལྔ་ཡི་དེ་ནི་མཐར་ཕྱིན་ཏེ་དེ་ནི་འབྲས་བུ་སངས་རྒྱས་ཀྱི་གོ་འཕང་རིན་པོ་ཆེ་དེ་ནི་ཐོབ་ཅེས་ཡིན་ནོག་ཟེར་ཏེ་དེ་ཕི་དེ་ནི་ཉེ་རང་ནི་མ་ནེ་མ་ནེ་ཁྱེད་དེ་ངོ་མཚར་པདྨའི་ལྡུམ་ར་འདི། ཐབས་ཤེས་ལྡན་པའི་རིག་པའི་རླན་དྲོད་ལ། དགེ་བའི་འབྲས་བུའི་སྡོང་པོ་འདི་ལྟ་བུ། ལེགས་པར་བརྒྱན་དང་ཡོངས་སུ་རྫོགས་པའི་ཚེ། རྣམ་བཀྲའི་མེ་ཏོག་ཡོན་ཏན་དུ་མ་བཀྲ། བློན་པོ་མཛེས་པའི་ཟེའུ་འབྲུ་དྲི་མ་མེད། འཆི་མེད་བདེ་ཐོབ་འདིར་ནི་གྲགས་པའི་སྒྲ། ས་སྟེང་མ་ལུས་ཁྱབ་པའི་འབྲུག་སྒྲ་ཅན། འོ་མིང་ཅན་དྲི་མ་མེད་པ་རྒྱལ་གྱུར་ཅིག། བདག་ཀྱང་ལྷ་ཡི་ཚེ་ལ་འཕོས་ནས་ནི། ཁྱེད་ཞབས་མཆོད་ནི་སྤྱི་བོར་ལེན་པར་ཤོག། རྟག་པར་ལུས་ཀྱི་གྲིབ་མ་ཇི་བཞིན་དུ། འབད་མེད་རྟག་ཏུ་འགྲོགས་པའི་སྨོན་ལམ་འདེབས། ཞེས་སྨྲས་ན་དེ་མ་ཐག་ཏུ་མི་སྣང་བར་འགྱུར་རོ། ད་ལྷ་ཡི་དབང་པོ་བརྒྱ་བྱིན་ནི་དེ་ནི་ང་དང་ལུང་བསྟན་ཙོགས་དེ་ནི་རྒྱལ་པོ་ཀ་རུ་སྐྱེ་ཅེས་ན་བ་ལེ་ཀ་རུ་སྐྱེ་ཅེས་ན་མ་ལེ་ཀ་རུ་སྐྱེ་ཅེས་བཙུན་མོ་ཀ་རུ་སྐྱེ་ཅེས་སྲས་མོ་ཀ་རུ་སྐྱེ་ཅེས་དེ་ནི་ང་དང་འབངས་འཁོར་གཡོག་ཚང་མ་དེ་ནི་ཚང་མ་ད་ཅི་ཡིན་ན་མ་ན་ད་ཁོང་ཚང་མ་དེ་ནི་རྒྱལ་པོ་ཡི་དེ་ནི་མཐུ་དང་ནུས་པ་ལ་ད་ལ་དེ་ནི་བསོད་ནམས་བསགས་པའི་མཐུ་དང་ནུས་པ་ལ་བརྟེན་ཏེ་རྒྱལ་པོ་ཁོ་རང་མ་ཚད་པའི་དེ་ནི་འབངས་འཁོར་གཡོག་ཚང་མ་དེ་ནི་ཚེ་འདིའི་བདེ་བ་ཧ་ལ་གཅིག་པོ་མ་ཚད་པའི་དེ་ནི་ཕྱི་མ་སངས་རྒྱས་ཀྱི་གོ་འཕང་རིན་པོ་ཆེ་ལ་དེ་ནི་བཀོད་ཅེས་ལ་དེ་ནི་རྒྱལ་པོ་ཉེ་རང་མ་ནེ་ངོ་མཚར་ཅན་འདུག། དེ་ནི་ཁྱད་པར་དུ་འཕགས་པ་འདུག། མ་ནེ་ཧང་སང་ཅེས་འདུག། མ་ནེ་ཧེ་རན་ཆ་ཅེས་སེ་དེ་ནི་ཨི་ཟུག་གི་མཛད་པ་དང་འཕྲིན་ལས་མཛད་ཅེས་ལ་སྙིང་ཐག་པ་ན་ཐུགས་རྗེ་ཆེ་ཞུས་ཏེ་ནང་དེ་ནི་ལྷ་ཡི་དབང་པོ་བརྒྱ་བྱིན་དེ་ནི་ཁོང་ཚང་མ་དེ་ནི་ནམ་མཁའ་ལ་ཡལ་སོང་ཀྱག་ཞུ་ནོག་ཧ་ལ་ལེ། སོང་པ་སང་ན་དེ་ནི་ང་དང་ཡི་ཁ་བོར་རིན། དེ་ནི་ད་དེ་རིང་ཟེར་བ་ཐོ་རེ་དེ་ནི་ང་དང་ཡི་མཇུག་པོ་མཇུག་མ་ན་ཉོན་ཅིག་མ་ནེ་མི་རུག། དེ་ནི་ཐོ་རེ་ན་ང་དང་རྒྱལ་པོ་དྲི་མེད་ཀུན་ལྡན་ནི་རྣམ་ཐར་པོ་དེ་ནི་རྫོགས་ཆ་ཅེས་ཡིན་ནོག། དེ་ནི་ཉེ་ཞ་ཚང་མ་ལ་དེ་ནི་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅེས་ཡིན། ཚང་མ་ལ་ཇུ་ལེ།